መርሐባ ብኩም እት ቀበት ዐድ ወትኻጅ ለህሌኩም ሓይሳም መተቅብለትነ። ለእግል ዮም ዱሉይ ለህለ አክባር እግል ልትቀደም ቱ። ከሰልፍ ለዐባይ አርእሱ። መሽሩዕ ከዛን ጋሕቴላይ ቅሩብ ተሚም በጽሐ። ዲብ ሆሚብ መሽሩዕ ማይ መርህዮ ከልቀ። ኤርትርዪን ስካን ካርጅ ወራታት ዲፕሎማስየት ለትገይሶ። ምፍጋር ጸሓይ አፍሪቅያ ፈርሀት አልሃሽ ክምሰል ህሌት ልትሀደግ ሀላ። ገሽለት ቫይረስ ኮሮና ምን ኢጣልያ እስክ አውሮጳ ለአስሐብብ። ኢራን ወሐለት እትፋቅየት በርናምጅ ነወዊ። ምን አርእስ አክባር፣ አክባር እብ ርሒቡ። እት እቅሊም ቅብለት በሐር ቀያሕ እዳረት ደዋይሕ ጋሕቴላይ እብ መአሰሰት ብናእ ገደም ዲብ ልትመቃረሕ ምን ሰነት 2016 በነ ለሀላ ከዛን ጋሕቴላይ ምነ ግድ አሽቃላት ለገብነ 95 ምእታይት ክምሰል ተመ ሜርሐለ ሽቅል ጆሜትራ ዳንኤል መብረህቱ እግል ኤሪና ሐበረ። እብ ሰለስ ገጽ እንደ ትከፈለ ልትበነ ለሀላ ከዛን ጋሕቴላይ መሻክል ነዲፍ ለልሰተ ማይ ናይለ ድዋር እብ ዓመት ናይ መዲነት ባጽዕ ህዬ ፍንቱይ ለፈቴሕ ወእተ ድዋራት ለልትከደም ዐማር ሐርስ ነቲጀት ውቅል ለቡ ክምሰልቱ፣ ሕኩመት ብቁዕ ወካፊ መቅደረት አዳም ወማሽነሪ እንደ አትፈረረት ከድም ክምሰል ህሌት ለሐበረ ጆሜትራ ዳንኤል፣ እብ ክዙን መቅደረት ናይለ ቀደም እለ ለትበነያ ከዛናት ልሸቀ ሰበት ሀለ ጀዋእዝ ክምሰል ቡ አፍሀመ። ከዛን ጋሕቴላይ እግል ሰልፍ መረት እብ ኮንክሪት ሌጣ ለትበነ መቅደረት ዐባይ ለትረከበት ምኑ ቱ ለቤላ ጆሜትረ ዳንኤል፣ ምን 46 እስክ 50 ሚልዮን ሜትር ኩብ ማይ ናይ ጽብጠት መቅደረት ወናይ 3.5 ኪሎ ሜትር መሕደሮ ማይ ሰበት ቡ፣ እት ሐንቴለ ከዛን ለልትረከብ ዝያድ 10,000 ሄክታር እርድ ናይ አልምዖት በርናምጅ ክምሰል ሀለ አብርሀ። ጆሜትረ ዳንኤል ደንጎበ፣ ለከዛን ምን ደንገሎ ለዐል ለልትከሬ ውሒዝ ክምሰል ልትከበት ወሕሊል ደማስ አስኩ እግል ለአወልጥ ስታት እንደ ፈግር እሉ ልትበነ ክምሰል ሀለ ሐቆ ለዋደሐ፣ ካልኣይ ወሳልሳይ ገጽ ናይለ መሽሩዕ እት ሰነት 2021 እግል ልትመም ጅህድ ገብእ ክምሰል ሀለ ሸርሐ። እት ምዴርየት ፎሮ ሳዋ እዳረት ደዋይሕ ሆምቢብ ለትበነ መሽሩዕ ማይ መርህዮ ከልቅ ክምሰል ሀላ መስኡል እዳረት ደዋይሕ ናይለ ምዴርየት አሰይድ ወሃጅ ዑስማን ሐበረ። ለመሽሩዕ ዐዲ ሀልኦ ለትበነ ወእብ ጣቀት ጸሓይ ልትሻቀል ሀለ መሽሩዕ ማይ ምን ሕሊል ሳዋ ለትመደደ 1 ኪሎ ሜትር ዐነድር፣ ክልኤ ዐባይ ባስካት ወስስ መርከዝ ተውዝዕ ማይ ለሸምል ቱ። አሰይድ ወሃጅ እት ሐብሬሁ፣ አንፋር መሽሩዕ ዐዲ ሀሎ እት ብናእ ናይለ መሽሩዕ ለለርኡ መትሐሰር ዲብ ለሐምድ፣ ሸዐብ እት መርዒቱ ዶር እግል ለአግዴ አትፋቀደ። ዝያድ 6000 ስካን ለበ እዳረት ደዋይሕ ሆሚብ ምን ፎርቶ ሳዋ እብ እንክር ቅብለት 30 ኪሎ ሜትር ትረይም። እሊ ክነት ሀለ፣ ምን ፎርቶ ሳዋ እስክ አዲበረ ለትነስእ ገበይ ረድምየት ትሸቄ ህሌት። ለ20 ምትር ስምጥ ለባ ገበይ ረድምየት፣ እስክ እለ ምን ፎርቶ ሳዋ 15 ኪሎ ሜትር ሸቂት ምን ክምሰል ህሌት፣ እግለ መሽሩዕ ታብዕ ለሀለ ኢንጂነር ዳዊት ዐንደብርሃን አፍሀመ። ኤሪትርዪን ስካን ለንደን ብሪጣንያ፣ ኖርድ ራይን ቬስትፋልያ ወፍራንክፈርት ጀርመን ክምሰልሁመ ሲሲናቲ አሜሪካ እብ ተረጦም ወራታት ዲፕሎማስየት ሰርገለው። እብ አሳስ ለበጽሐተነ ሐብሬ፣ ሰፊር ደውለት ኤሪትርያ እት ብሪጣንያ ወቅብለት አየርላንዳ አሰይድ እስቲፋኖስ ሀብተማርያም፣ እት ዮም 23 ፌብራይር እግል ኤሪትርዪን ስካን ለንደን ሰሚናር ወደ። እተ ሰሚናር ሰፊር እስቲፋኖስ እብ ደረጀት ወጠን እት ለትፈናተ መጃላት ለሰጀለ ዐውቴታት ወለሰተተ በራምጅ ዐቢ እበ ከስስ ሸርሕ ሐቆ ለቀደመ፣ እግል መንጠቀትነ እት መርሐለት ሽራከት ለለሐብር ናይ ሰላም ወተዓውን ተየልል፣ ፍገሪት ድቁብ ስሙድ ወመዳፈዐት ሸዐብ ኤሪትርያ ክምሰልቱ ዲብ ሸርሕ፣ እሊ ህይ ሩእየት ሸዐብ ወሕኩመት ኤሪትርያ ተአከዶት ዶር ሰበት ቡ፣ ክል መዋጥን እብ ፈዛዐት ዛይደት እግል ልክደም እቱ ክምሰል ወጅብ ሐበረ። እተ ሰፋረት መስኡል ቀድየት ሸዐብ ወሽኡን ጃልየት አሰይድ ሱሌማን ሐሰን እብ ተረቱ፣ ክዳማት ቆንስልየት ለከስስ ሐብሬ እግል ሙሽተረከት ሀበ። እሊ ክነት ሀለ፣ ፊራሮ እቅትሳድ፣ አርዛቅ ወአብካት እት ኤሪትርያ እተ ልብል አርእስ፣ ዶር ናይለ እት ካርጅ ለነብር ኤሪትርዪን እት ዐቦት እቅትሳድ ኤሪትርያ ለከስስ ሰሚናር፣ እት ዮም 22 ፌብራይር እግል ኤሪትርዪን ስካን ኖርድ ራይን ቬስትፋልያ ጀርመን ተሀየበ። እት ሰፋረት ደውለት ደውለት ኤረትርያ እት ጀርመን መስኡል ጋራት ሸዐብ ወቀንስልየት አሰይድ ካሕሳይ ተወልዴ ዲብ ሀበዩ ሸሬሕ፣ እግል ዐቦት እቅትሳድ ኤረትርያ ገጽ ቀደም ለዋሌ ወመናበረት ሸዐብ እግል ትስኔ እብ ክሱስላ ለአመመ ናይ ፊራሮ አብካት ወአግቡይ እበ ከስስ ተውዴሕ ሐቆ ለሀበ፣ እት ካርጅ ለነብሮ መዋጥኒን እብ ብሕተ ወሐሽመት መትናፈዐት ናይ እሊ እግል መዋጥኒን አውለውየት ለለህይብ በራምጅ እግል ልግበእ ትላከ። እተ ሰፋረት መስኡል ዲፕሎማስየት ወሜድያ አሰይድ ተክሉ ለባሲ እብ ተረቱ፣ ደማን ለቡ ወእግል መንፈዐት ሸዐብ ወወጠን ለከድም ዐቦት እቅትሳድ እግል አከዶት ዝያድ ልትከደም እሉ ክምሰል ሀለ አፍሀመ። እብ ጀህት ብዕደት፣ ኤረትርዪን ስካን ፍራንክፈርት ጀርመን፣ እት ዮም 22 ፌብራይር፣ እሕትፋል 30 ሰነት ዝክረት ዐመልየት ፈንቅል ዐየደው። ሰክረተር ወጠንያይት ለጅነት እተ መዲነት አሰይድ ብርሃን አፈወርቂ እተ መናሰበት ለአስመዐ ከሊመት፣ ዐመልየት ፈንቅል መንገአት ሕርየት ለአርሔት ክምሰልተ ዲብ ሸሬሕ፣ ሩእየት አግማም ላተ ወጠን ጥውር እግል አከዶት እግል አሳስ ላቱ ሰዋልፍ አደቀቦት ምህም ክምሰልቱ ወደሐ። ለበርናምጅ ዝክረት እብ ለትፈናተ ወራታት ፈን እቡ ናይር ዐለ። እምበል እሊ፣ ኤረትርዪን ስካን መዲነት ሲንሲናት አሜሪካ ላተን አዋልድ አንሳት፣ እት 8 ማርስ እድንያይት አምዕል አዋልድ አንሳት ናይ 40 ሰነት መትአሰስ መሕበር ወጠን አዋልድ አንሳት ኤረትርያ፣ እት ዮም 22 ፌብራይር እብ ነያረት ዐየደያሀ። ርኢሰት መሕበር ወጠን አዋልድ አንሳት ኤረትርያ እተ መዲነት አሰይደ አልማዝ መስፍን ዲብ አስመዐተ ከሊመት፣ ኤረትርያ አዋልድ አንሳት መትነዛመን እንዴ አተረደየ፣ እት ሰርገል በራምጅ ዐማር ዝያድ እግል ሻርከ እት ትላኬ፣ እብ ዓዳተን ወሀውየተን ለልትሐበነ ሻባት እግል ልትረበያ ጅህድ ትሩድ እግል ልትሰርገል ፋኔት። እት ምዴርየት ፈሮ በርናምጅ ደሪስ ወአድረሶት እግል አደቀቦት ገብእ ለሀለ ጅህድ ፍገሪት ትረከብ ምኑ ክምሰል ህሌት ዝያድ እግል ለአተላሌ ክምሰል ቡ ሙደራእ መዳርስ ሸርሐው። ሙደራእ መዳርስ እብትዳእየት ዴናግሎ ወዑመር ቃብሬ እግል ኤሪነ ዲብ ሀበው ሐብሬ፣ አስክ እለ እበ ገብአ ጅህድ ዮም ዓመት መሻረከት ደረሰ እብ ዓመት አዋልድ አንሳት ህዬ ፍንቱይ ዐቦት ክምሰል ሰጀለያ ዲብ ሸሬሕ፣ እሊ እግል ልትሐፈዝ ገአ ምን ገብእ፣ ዶር እዳረት ደዋይሕ እግል ሊዚድ ትፋነው። እሊ ክእነ እት ሀለ፣ መስኡል ክዳማት ተዕሊም እተ ምዴርየት ኡስታዝ እስማዒል ዐሊ፣ ምስል ሙደራእ መዳርስ እተ ወደዩ ህድግ፣ እበ ገብአ ሕፍዝ ሐድ 8000 ጅነ፣ አስክ እለ ምን ተዕሊም ራይማም ክምሰል ህለው ዲብ ለአክድ፣ እበ ገብአ ጅህድ አስክ እለ ሐድ 19 ምን ምእት ምኖም እት ዐግሎ ተዕሊም እግል ልሻርኮ ቃድራም ክምሰል ህለው ሐበረ። እትለ ሰነት እለ አርበዕ ረውደት፣ ክልኤ ናይ እብትዳእየት፣ ክልኤ ናይ ዐረዮት እብ ዓመት ሰማን መድረሰት ክምሰል ከሰተያ ለሸርሐ ኡስታዝ እስማዒል፣ እግል ዝያድ ፍገሪት መትከምካም ደገጊት እግል ልሸቀሉ ትላከ። እተ ምዴርየት በህለት ምዴርየት ፈሮ፣ እት 14 እዳራት ደዋይሕ ለልትመደደ 40 መድረሰት ክምሰል ህለያ ወሳይቅ ፋርዕ ውዛረት ተዕሊም ለአፍህም። መሕበር መትበረዐት ደም እብ ምራድ ኖስ እት አቅሊም ቅብለት በሐር ቀያሕ ጽበጥ ባንከት ደም እግል ረሸዶት፣ ምን ዮም 17 እስክ 23 ፌብራይር ዲብ ለትፈናተ ድዋራት ናይለ አቅሊም ስርጉል ወራታት መትበረዐት ደም ሰርገለ። እትሊ እብ መትዓዋን ለትፈናተው አጅህዘት ለሰርገለ ፊራሮ፣ ምን ምዴርየት ባጽዕ 504፣ ምን ምዴርየት ግንዳዕ ህዬ 93 ሐፋዛት ክምሰል ትጃምዐ፣ ርኢስለ መሕበር አሰይድ ሀይለ ተወልደብርሃን ሸርሐ። ሸዐብ እት መትበረዐት ደም እብ ዓመት ወእብ ምራድ ኖስ ህዬ ፍንቱይ ለዐለ እሉ ፈሀም ምን ዜደ፣ መሕበር ሰርግሉ ለሀለ ተውዕያት ወመሓደራት ፍረ ህይብ ክምሰል ሀለ ለልርአ ክምሰል ቱ ወደሐ። እምበል እሊ እት ባጽዕ፣ ግንዳዕ፣ አፍዐበት ወናቅፋ ለሀለ አፍረዓት ነአይሽ፣ እት ሽዕብ ወፈሮ መራክዝ እግል አሰሶት በርናምጅ ክምሰል ሀለ ለሐበረ አሰይድ ሀይሌ፣ እብ ሰበብ ጀው ወሪም መራክዝ እብ ባንከት ደም እት ሖል ሐቴ ዶል እት ሕዱድ መራክዝ እብ ሸክል ፊራሮ ለገብእ ወራታት ጀምዕ ደም እት ወስዕ ለገይስ እቡ አርደት ጠፍሕ ክምሰል ህሌት አፍሀመ። መሕበር መትበረዐት ደም እብ ምራድ ኖስ እት አቅሊም ቅብለት በሐር ቀያሕ እት ሰነት 2015 ቱ ለትአሰሰ። ሓይሳም ሙተቅብለትነ አስክ አዜ ለትቀደመ አክባር ቀበት ዐድ ቱ ለዐለ፣ ወግረ እለ አክባር ካርጅ እግል ንቀድም እግልኩም ቱ፣ ታብዑነ። እት መንጠቀት ቀር አፍሪቅያ፣ ምፍጋር ጸሓይ አፍሪቅያ እብ ሰበብ ወራር ዐንበጣ አልሃሽ እግል ልትከለቅ ክምሰል ቀድር፣ እድንያይት ሙነዘመት ናብረ ወሐርስ በህለት ፋኦ፣ እት ዮም 26 ፌብራይር እብ ተውሳክ ሻርሐት። ለሙነዘመት እሊ መትደጋግ እሊ ተሓልፍ ለህሌት፣ ሶማል፣ ኬንያ፣ ዩጋንዳ ወጅምሁርየት ግብለት ሱዳን ለትረአ ወራር ዐንበጣ፣ እት ጅምሁርየት ኮንጎ ክምሰል አስሐበበ ሐቆለ ትሸርሐቱ። ለወራር እት ኮንጎ እግል ለአሰሕብብ ምን ቀድረ፣ እግል ራቀቦቱ ለገብእ ህለ ጅህድ ፍገሪት ትትረከብ ምኑ ክምሰል ኢህሌት ለለርአ ክምሰልቱ ዲብ ሸርሕ ለእድንያይት ሙነዘመት፣ እግል ልሰብቡ ለቀድር ደረር ጀሐር ቀሊል ክምሰል ኢኮን ወግም ሃይበት ህሌት። ወራር አንበጣ እት ጅምሁርየት ኮንጎ ሐቆ 1994 እግል ሰልፍ ኢነት ልትርኤ ክምሰል ህላ ተቃሪር ለአፍህም። ሙነዘመት ምጅልስ ቅራን፣ እግል እሊ እት ብዝሓት ድወል አፍሪቅያ ለአሰሕብብ ለህለ ወራር አንበጣ እግል ትክራዕ 138 ሚልዮን ዶላር ክምሰል ለአትሐዜ ሕብርት ክምሰል ዐለት ዲብ ልትአመር፣ እስክ እላ ዝያድ 33 ሚልዮን ዶላር ርኩብ ክምሰል ሀለ ልትሸረሕ። ለወራር እት መንጠቀት ምፍጋር ጸሓይ አፍሪቅያ እት ቀበት 70 ሰነት ምነ ትረአ ሕድ ለሸብህ ሐደስ ለትኬለመ ክምሰልቱ ልትሐበር። ገሽለት ቫይረስ ኮሮና እት ኢጣልያ ምን ዜዳ፣ ለቫይረስ ምነ ዐድ እንደ ተዐደ፣ እት ብዝሓት ድወል አውሮጳ ክምሰል ትረአ ልትሸረሕ ሀላ። እት ኦስትርያ፣ ክሮሽያ ወስዊዘርላንዳ፣ ዳህረት ናይለ ቫይረስ እተ ተአከደቱ ድዋራት፣ ምን ኢጣልያ ለአቅበለው መዋጥኒን ሐጅዝ ዓፍየት ክምሰል ገብአ እግሎም፣ ሰብ መዝ ዓፍየት ናይለ ድወል ሐበረው ከለው። እት ብራዚል ወአልጀዛእርመ፣ ሕድ እበ ሸቢህ እት ኢጣልያ እንደ ባጽሐው ለአቅበለው ክምሰልቶም ለተሐበረው እባ ቫይረስ ለትጸበጠው መዋጥኒን ሐጅዝ ዓፍየት ክምሰል ገብአ እግሎም፣ ሰብ መዝ ዓፍየት ናይ ክልኢተን ለዐዶታት አፍሀመው ከለው። ዲብ ኢጣልያ እስክ እለ እበ ሕማም 300 ነፈር ክምሰል ጸበጠው ልትአከድ እት ሀላ፣ ብዕዳም 11 ክምሰል ሞተው ቱ ለልትሸረሕ። ሰብ መዝ ዓፍየት ድወል አውሮጳ እት ዮም 25 ፌብራይር እት ራቀቦት ናይለ ቫይረስ ለረከዘ ወዕለ ክምሰል ወደው ወመዓወነቶም ክምሰል ለአዘይዶ ትሸረሐ ከለ። እት ቻይና እስክ እለ ዝያድ 82 እልፍ ነፈር እበ ቫይረስ እንደ ጸበጠው ሐጅዝ ዓፍየት ክምሰል ገብአ እግሎም፣ ዕልብ ማይታም ህዬ ሐድ 2800 ክምሰል ባጽሐ ተቃሪር ዓፍየት ለአፍህም። እት ግብለት ኩርያ፣ ዕልብ ናይለ እበ ሕማም ለትጸበጠው ሐድ 1600 እቱ ክምሰል ዜዳ፣ 11 ህዬ ክምሰል ሞተው፣ እት ኢራን ሕድ እበ ሸቢህ ዝያድ 140 ነፈር ክምሰል ጸበጠው ወ22 ክምሰል ሞተው ተአከደ። እሊ ክእነ እት ሀለ፣ ሰብ መዝ ዓፍየት አምሪካ ገሽለት ቫይረስ ኮሮና እተ ዐድ እግል ልትርኤ ክምሰል ቀድር፣ መዋጥኒን ለእሉ ወዱ መደጋግ እለ ደቅቦ ትላከው። ናይ አክር ከበር ኢራን። እት እትፋቅ ነወዊ ኢራን ለፈርመያ ድወል እግል አድመኖታ እግል ልክደማ ክምሰል አተፈገየ ሕኩመት ኢራን አትአመረት። ለድወል እትሊ ለአተፈገያ እት ዮም 26 ፌብራይር እት መዲነት ቪየና አውስትርያ እተ እሉ ሰርገለው 15ይ እጅትማዕ ቱ። ለሰነት 2015 ለትባጽሐት እትፋቅየት እግል መስኩበት ትግበእ ወቀድየት ተጃረት አህምየታ ዛይደት ክምሰልቱ ለሸርሐያ ለድወል፣ እግል አድመኖታ ክምሰል ከድማ እተ እጅትማዕ አከደየ። ውዛረት ኻርጀት ኢራን እተ እትፋቅ ለፈርመያ ድወል እት አድመኖታ እግል ልክደማ ምን አተፈገያ ክምሰል በሰጠት ዲብ ሻሬዕ ዐዳ ወመዓወነታ ክምሰል ተአዳቅብ አፍሀመት። አምሪካ እት ክፍለት ሰነት 2018 ምነ እትፋቅ ረስሚ ሐቆለ ፈግረት፣ እት ኢራን እብ ትሉሉይ መነዕ ቀርር ክምሰል ጸንሐት ልትአመር። ሐቆ ፈጊር አምሪካ፣ ደማን ናይለ እትፋቅ እት ሸክ ክሩይ ክምሰል ዐለ ልትሸረሕ። ለእትፋቅ ኢራን ወራታት በራምጅ ነወዊሀ እግል ተአንቅዝ፣ እብ መጆቡ ህዬ ቅሩር እተ ለዐለ መኔዕ እግል ልትረፈዕ ለልብል ዐለ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ፣ ወደሐን መየው።